ଆଜ୍ଞା ଜୁହାର, ମୁଇଁ ହଉଛେଁ ଦେବେନ୍ଦ୍ର ସାହୁ। ଆପଣମାନେ ଦେଖୁଛନ୍ HK Devendra ୟୁଟ୍ୟୁବ୍ ଚ୍ୟାନେଲ୍। ତ ଯେନ୍ମାନେ ନୂଆ ଦେଖୁଛନ୍, ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନଉନ୍, ଲାଇକ୍ କରିନଉନ୍ ଆଉ ସେୟାର କରିନଉନ୍। ଆଉ ଆଜ୍ ଆମେ ସନ୍ତୋଷ ଭୁଏ ଆଜ୍ଞାକର୍ନୁ ଗୁଟେ ଅଲଗା ସିଷ୍ଟମର କବିତାଟେ ଶୁନମା, ଯେନ୍ଟାକି ଡାକ୍ତର, ମାଷ୍ଟର ଆଉ ରେଞ୍ଜର କେନ୍ କିସ୍ମିଆ କବାର୍ କରୁଛନ୍ ଆଉ ତାକର୍ ଦାୟିତ୍ୱ କାଣା ଆଉ କେନ୍ଟା କରୁଛନ୍, ସେଟାକେ ନେଇକରି ଆସୁଛନ୍ ଆମର୍ କବି ସନ୍ତୋଷ ଭୁଏ ଆଜ୍ଞା। ଜୁହାର। ତ ସେ କବିତାଟା ଟିକେ ଶୁନାମା। ହଁ। ବିରିର୍ ମାଡ଼ା କୁଲୁ ଚେପ୍ଟା, ସନ୍ତୋଷ ଭୁଏ, ମୋର୍ କବିତା। ସାରଲା ଶରଣେ ଭଣେ ସନ୍ତୋଷ ଭୁଏ, ଯିଏ ଯେନ୍ତା କରବା ଆଜ୍ଞା ସେ ସେନ୍ତା ପାଏ। ପାଠ ପଢ଼ିବାର ପାଇଁ ଦିଅନ୍ତି ଗାଲି ମା ବାପା, ଦିଅନ୍ତି ଗାଲି। ନ ମାନି ମୁଁ ତାଙ୍କର କଥା ନ ଗଲି ପଢ଼ି। ଅମାନିଆ ହୋଇ ମୁଁ ଯେ ଭୁଗେ କଷଣ, ଚକା ଖାଟକା ମୋର କାନେ ନ ଶୁଣ। ଦିଅ ଗୋ ମା ଭିକ୍ ମୁଠେ। ମୋର୍ ମା ବାବା ପଢ଼ ବଏଲେ ନାଇଁ ପଢ଼ଲି, I ଭିକ୍ ମଗାଟା ବଢ଼େ କାଏଁ। ଦିନେ ମୋର ବାପା ହୋଇଥିଲେ ମାଷ୍ଟର, ସବୁ ଖାଇ ନେଲେ, ଭାଙ୍ଗି ଗଲା ଇସ୍କୁଲ। ସେ କାରଣୁ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ବଂଶ ସାରା ଆମେ ସଭେ ପାଗଲ। ବାପା ମୋର ଦିନେ ହୋଇଥିଲେ ମାଷ୍ଟର, ବାପା ମୋର ଦିନେ ହୋଇଥିଲେ ପୁଲିସ। ବଢ଼େ ନାଚ କୁଚ ଖିଆ ଖାଆନ୍ତି ମାଂସ। ସେ କାରଣ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ବଂଶ ସାରା ଆମର ଦୁଖାଏ ପେଟ। ଆଗୋ ବା, ବାପା ମୋର ଦିନେ ହୋଇଥିଲେ ବିଡିଓ। ଆଜ୍ଞାମାନେ, ଏନ୍ତା ଏନ୍ତା ଭଟ୍ରି ବ୍ଲକ ସାତଟା ଖାଇ କରି ଘିନଲେ ସିଡିଓ। ସେ କାରଣ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ବଂଶ ସାରା ଆମର ସଭେ ପୋଲିଓ। ବାପା ମୋର ଦିନେ ହୋଇଥିଲେ ବିଡିଓ। ଯେ ଗୋ ମା ଭିକ୍ ମୁଠେ, ବାପା ମୋର ଦିନେ ହୋଇଥିଲେ ରେଞ୍ଜର। ଆଜ୍ଞାମାନେ, ସବୁ ଖାଇନେଲେ ଲଖନପୁର, ଡେବ୍ରିଗଡ଼ର ବିଜା ରେଙ୍ଗାଲ। ସେ କାରଣ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ହାତ ଗୋଡ଼ ଛିଡ଼େ ଆମର ବଂଶ ଜାକିର ହେଲା କ୍ୟାନସଲ। ବାପା ମୋର ଦିନେ ହୋଇଥିଲେ ରେଞ୍ଜର, ବାପା ମୋର ଦିନେ ହୋଇଥିଲେ ୱାର୍ଡ ମେମ୍ବର। ଆଜ୍ଞାମାନେ, ସବୁ ଖାଇନେଲେ ଆଦିବାସୀ ମାନଙ୍କର ଘର। ସେ କାରଣ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ମୋର୍ ବା ଟିକେ ଜହ ବୁଢ଼ା ନାଇଁ ଦିନ, ଅଧା ବୟସରେ ମାଓବାଦୀମାନେ ମୋର୍ ବୁଆକେ କଲେ ମର୍ଡର। ବାପା ମୋର ଦିନେ ହୋଇଥିଲେ ୱାର୍ଡ ମେମ୍ବର। ବୁଆ ଗୋ ବୁଆ, ଦିଅ ଗୋ ମା ଭିକ୍ ମୁଠେ। ବାପା ମୋର ଦିନେ ହୋଇଥିଲେ ଦୁକାନୀ। ଆଜ୍ଞାମାନେ, ଲୋକଙ୍କର ଆଖି ଧୂଲି ଝିଟି ବିକନ୍ତି ଚିନି। ସେ କାରଣ କଣ ହେଲା ଶୁଣ ଆଜ୍ଞା, ଜାଣ ଆଜ୍ଞା, ବଂଶ ସାରା ଆମର ଖରାପ କିଡନୀ। ବାପା ମୋର ଦିନେ ହୋଇଥିଲେ ଦୁକାନୀ। ଏ ବୁଆ ଗୋ, ବୁଆ ଗୋ, ବାପା ମୋର ଦିନେ ହୋଇଥିଲେ ଲେଖନକାର। ଇଆଡ଼୍ ସିଆଡ଼୍ କରି ଆଜ୍ଞା ଦିଅନ୍ ନମ୍ବର। ଆଜ୍ଞା, ଲୋକ ମାର୍ ଖାଇଲେ ନିହନ୍। ସେ କାରଣୁ କାଣା ହେଲା ଶୁଣ ଆଜ୍ଞା, କିଏ ଚିନି ଚା ନାଇଁ ପିଇ ପାରୁ, ବଂଶ ଜାକିର ଆମକୁ ହେଲା ସୁଗର। ବାପା ମୋର ଦିନେ ହୋଇଥିଲେ ଲେଖନକାର। ବୁଆ ଗୋ ବୁଆ, ଦିଅ ଗୋ ମା ଭିକ୍ ମୁଠେ ଗୋ ବୁଆ। ଯିଏ ଯେନ୍ତା କଲେ ସେ ସେନ୍ତା ପାଏସି ରେ ବୁଆ। ଇନ୍ତା କାମ୍ ନାଇଁ କରବ ରେ ବୁଆ। ସପୁଆକେ ସାପ୍ ଖାଏ, ବଗୁଆକେ ବାଘ ଖାଏ। ମାଷ୍ଟର ହେବ, ଇସ୍କୁଲେ ଛୁଆ ପିଲାକର୍ ଦାନା ମାରବ, ଇସ୍କୁଲ ଭାଙ୍ଗବ, ହେ କାରଣୁ ଯେତେ ଡାକ୍ତରଖାନା ମାନେ ପୁଷବ, ଯେତେ ବଡ଼ ବଡ଼ ଲୋକ୍ ଅଛ, ଆର୍ ଛୋଟ୍ ଛୋଟ୍ ମାନଙ୍କରଟା ଆମେ କମ୍ ଥି ଛାଡ଼ବା, ବଡ଼ ଲୋକଟା ଡାକ୍ତରଖାନା ପୁଷ ଗା ବୁଆ। ଇନ୍ତା ଖାଉ ଯେତେ ଅଛ, ସବୁ ଇ ବେମାରେ ପରିଣତ ହେବ ବୋଲି ଇଟା ସାରଲା ଶରଣେ କହେ ସନ୍ତୋଷ ଭୁଏ। ଆର୍ ବାପାର ଅର୍ଜିତ ଫଲ ଭୋଗନ୍ତି ପୁଏ। ଆନନ୍ଦ କୁମାର ହରି।